ລອງດູເນາະ. ອັນນີ້ຈະເປັນຂີ້ເຂັບເນາະ. ອຸ້ຍ ໂຕໃຫຍ່ ໂຕລະ 100 ບາດ. ດຽວລອງກິນເບິ່ງວ່າຊິແຊບບໍ່. ມີເດັກໄວລຸ້ນຄົນໜຶ່ງນະ ມັນຊື້ຢາຍ ແລ້ວມັນກໍທຳແບບໃນໜັງອະ ໃສ່ລົງໄປໃນປາກ ມັນກໍຖ່າຍຮູບ ປາກແຕກເລີຍວ່າ. ວ້າວ ຈະມີຜົງໂຮຍອີກເນາະ ແລ້ວກໍຈະມີ ອັນນີ້ແມງປ່ອງ ຕົວເທົ່າໃດຄະ? 60 ບາດ. ເລີດໆ. ອ່ະ ລອງມາຊີມເບິ່ງມື້ນີ້. ອັນນີ້ຈະເປັນຕະຂາບ ບໍ່ແນ່ໃຈວ່າຊິກ້າກິນບໍ່ເນາະ. ລອງເບິ່ງໄມ້ໜຶ່ງ ໂຕລະ 100 ບາດເນາະ ລອງເບິ່ງ. ອັນນີ້ຈະເປັນເມນູຜັດໝີ່ຮ່ອງກົງແຖວເຍົາວະລາດ. ຊີມເບິ່ງເດີ ບໍ່ເຄີຍກິນຈັກເທື່ອເນາະ. ກອບ ເຜັດ ໜ້າຈະເຜັດນຳຜົງທີ່ເຂົາເຈົ້າໂຮຍເນາະ. ອະລ່ອຍ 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 ແຊບ ແຊບ. ບອກໂລດ ຄັ້ງແລກທີ່ກິນອາຫານທີ່ແບບວ່າ ເມນູພິດສະດານແບບນີ້ເນາະ. ແຊບ ສຸດຍອດ.